ܚܕ ܕܪܣܐ ܐܚܪܢܐ ܕܐܕܝܘܡ ܩܐ ܕܐܢܝ ܙܥܘܪ̈ܐ، ܩܐ ܕܐܢܝ ܚܒܝܒ̈ܐ ܘܐܦ ܩܐ ܕܐܢܝ ܓܘܪ̈ܐ. ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 20/2/2021. ܡܠܦܬܐ ܕܠܫܢܐ ܕܝܡܐ. ܐܕܝܐ ܩܕܡܝܬܐ ܕܪܣܐ ܕܐܕܝܘܡ ܟܠܗ ܝܠܗ ܦܬܚܐ، ܐܠܦ ܦܬܚܐ ܐ. ܐܠܦ ܦܬܚܐ ܐ. ܐܠܦ ܝܠܗ، ܐܠܦ ܦܬܚܐ ܐ. ܐܠܦ ܦܬܚܐ ܠܬܘ ܐܬ، ܪܝܫ ܙܩܦܐ ܠܐܠܦ ܪܐ، ܐܬܪܐ. ܒܝܬ ܦܬܚܐ ܠܗܐ ܒܗ، ܪܝܫ ܙܩܦܐ ܠܐܠܦ ܪܐ، ܒܗܪܐ. ܓܡܠ ܦܬܚܐ ܠܢܘܢ ܓܢ، ܬܘ ܙܩܦܐ ܠܐܠܦ ܬܐ، ܓܢܬܐ. ܕܠܬ ܦܬܚܐ ܠܘܘ ܕܘ، ܪܝܫ ܙܩܦܐ ܠܐܠܦ ܪܐ، ܕܘܪܐ. ܗܐ ܦܬܚܐ ܠܝܘܕ ܗܝ، ܕܠܬ ܙܩܦܐ ܠܐܠܦ ܕܐ، ܗܝܕܐ. ܘܘ ܦܬܚܐ ܠܥܐ ܘܥ، ܢܘܢ ܙܩܦܐ ܠܐܠܦ ܢܐ، ܘܥܢܐ. ܙܝܢ ܦܬܚܐ ܠܝܘܕ ܙܝ، ܢܘܢ ܙܩܦܐ ܠܐܠܦ ܢܐ، ܙܝܢܐ. ܚܝܬ ܦܬܚܐ ܠܩܘܦ ܚܩ، ܠܡܕ ܙܩܦܐ ܠܐܠܦ ܠܐ، ܚܩܠܐ. ܛܝܬ ܦܬܚܐ ܠܝܘܕ ܛܝ، ܪܝܫ ܙܩܦܐ ܠܐܠܦ ܪܐ، ܛܝܪܐ. ܝܘܕ ܦܬܚܐ ܠܘܘ ܝܘ، ܢܘܢ ܙܩܦܐ ܠܐܠܦ ܢܐ، ܝܘܢܐ. ܟܦ ܦܬܚܐ ܠܪܝܫ ܟܪ، ܡܝܡ ܙܩܦܐ ܠܐܠܦ ܡܐ، ܟܪܡܐ. ܐܬܪܐ، ܒܗܪܐ، ܓܢܬܐ، ܕܘܪܐ، ܗܝܕܐ، ܘܥܢܐ، ܙܝܢܐ، ܚܩܠܐ، ܛܝܪܐ، ܝܘܢܐ، ܟܪܡܐ. ܐܕܝܘܡ ܐܝܬܠܢ ܝܘܡܐ ܕܫܒܬܐ، ܐܠܦ ܦܬܚܐ ܐ. ܬܡܐ ܩܡ ܝܘܡܐ ܕܥܪܘܒܬܐ ܩܡ ܡܚܙܢ ܠܘܟܘܢ ܙܩܦܐ، ܬܪܝ ܛܦ̈ܐ ܪܫܐ ܕܝܗ ܦܝܫܐ ܐ، ܚܕ ܛܦܐ ܚܘܬܗ ܚܘܬ ܪܫܐ ܦܝܫܐ ܐ، ܦܝܫܐ ܦܬܚܐ. ܐܠܦ ܦܬܚܐ ܐ، ܒܝܬ ܦܬܚܐ ܒܐ، ܓܡܠ ܦܬܚܐ ܓܐ، ܕܠܬ ܦܬܚܐ ܕܐ، ܗܐ ܦܬܚܐ ܗܐ، ܘܘ ܦܬܚܐ ܘܐ، ܙܝܢ ܦܬܚܐ ܙܐ، ܚܝܬ ܦܬܚܐ ܚܐ، ܛܝܬ ܦܬܚܐ ܛܐ، ܝܘܕ ܦܬܚܐ ܝܐ، ܟܦ ܦܬܚܐ ܟܐ، ܠܡܕ ܦܬܚܐ ܠܐ، ܡܝܡ ܦܬܚܐ ܡܐ، ܢܘܢ ܦܬܚܐ ܢܐ، ܣܡܟܬ ܦܬܚܐ ܣܐ، ܥܐ ܦܬܚܐ ܥܐ، ܥܐ ܦܬܚܐ ܥܐ، ܦܐ ܦܬܚܐ ܦܐ، ܨܕ ܦܬܚܐ ܨܐ، ܩܘܦ ܦܬܚܐ ܩܐ، ܪܝܫ ܦܬܚܐ ܪܐ، ܫܝܢ ܦܬܚܐ ܫܐ. ܐܘܐ ܕܪܣܐ ܛܠܐ ܠܘܟܘܢ ܟܠ ܝܘܡ، ܟܠ ܝܘܡ ܕܥܪܘܒܬܐ ܘܫܒܬܐ. ܒܝܢ ܠܘܟܘܢ ܚܕ ܕܪܣܐ ܗܕܟܐ. ܐܕܝܘܡ ܝܘܡܐ ܕܫܒܬܐ ܝܠܗ ܦܬܚܐ. ܘܐܘܐ ܝܠܗ ܕܪܣܐ ܕܝܘܟܘܢ ܟܬܒܝܬܘܢ ܠܗ ܘܩܪܝܬܘܢ ܡܫܕܪܝܬܘܢ. ܗܘܝܬܘܢ ܒܣܝܡ̈ܐ ܪܒܐ.